Hello, nabonchauvin chibai. Thuchih in, insung nasem nom le chapang semin, khosung nasem nom le chapang semin, gamsung nasem nom le chapang semin ti ma bangin, hiche va in kisa hi KSO General Headquarter in Burma pat a hung galjam, simlai mi 540 ho khohsah jal a school dinga kisa ahin, hiche school hi March sunga function te ding ti hi tup ahin, hinlah chapang ho din notebook, pen, pencil ijakai vah nalai jeh in, tunin Kuki Inpi USA koma panpina hin ngeh toh kilhonin, Kuki Inpi Task Force in member ho jouse koma panpina taona ithei toh uva pang ding kitem uvin, tepna sangtah hung kinei jin, chutah jongle Kuki Inpi USA kiu hilouvin, muntin gamtin a um nam mite ho, hiche school a dingin, chapang ho a dingin, ijo khamkham uvin pang u hite ti chu tepna hung kinei ahi, kakipah uve. ကျွန်တော်အများကြီးကျေးဇူးတင်ပါတယ်။ ကျွန်တော်တို့ refugee camp ဒီ camp မှာလာနေပြီးတော့မှ ကျွန်တော်တို့ဗမာပြည်ကနေပြီးတော့မှ အခက်အခဲများစွာနဲ့ ဒုက္ခသုက္ခဖြစ်ပြီးမှလာနေတာ အခုလိုကျွန်တော်တို့လာရောက်ကူညီပေးတဲ့အတွက် အများကြီးကျေးဇူးတင်ပါတယ်။ ကျွန်တော်ကျန်းမာရေးအတွက် လူကြီးလူငယ်ကလေးတွေအားလုံးကို လာရောက်ကြည့်ရှုပေးတဲ့အတွက် ကျွန်တော်အများကြီးကျေးဇူးတင်ပါတယ်။ ကျွန်တော်နောက်နောင်ကိုလည်း အဲ့လိုလာပြီးမှကြည့်ရှုပေးဖို့ ကျွန်တော်မေတ္တာရပ်ခံပါတယ်။ ကျွန်တော်တို့အကုန်လုံးဒုက္ခရောက်နေတဲ့အချိန်မှာ အခုလာရောက်ပြီးတော့မှ ကျွန်တော်တို့အခက်အခဲလေးတွေဖြေရှင်းပေးတဲ့အတွက် ဆေးဝါးတွေကစလို့ အကုန်လုံး ကျန်းမာရေးတွေကစလို့ လာကြည့်ပေးတဲ့အတွက် ကျွန်တော်အများကြီးကျေးဇူးတင်ပါတယ်။ နောက်နောင်တစ်ခါမှာလည်း ကျွန်တော်တို့ဒီလောက်မကလာလို့ ပံ့ပိုးပေးနိုင်ပါစေလို့ ကျွန်တော်အများကြီးဆုတောင်းပါတယ်။ ကျေးဇူးတင်ပါတယ်။ किधर गिनता? गिनता।